མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། ཤེས་བྱ་མཁའ་དབྱིངས་ཟབ་ཅིང་ཡངས་པ་ལ། བློ་གྲོས་དཀྱིལ་འཁོར་རྒྱས་པའི་འོད་ཟེར་གྱིས། སྐྱེ་དགུ་མི་ཤེས་མུན་པའི་ཚོགས་རྣམས་ཀུན། སེལ་བྱེད་དབང་པོ་འཇམ་པའི་དབྱངས་ལ་འདུད། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ང་ཏང་སློབ་ཚན་པོ་ཁེ་ཏེ་ནང་ཨེ་ནེ་བཤེས་པའི་སྤྲིངས་ཡིག་ཤོ་ལོ་ཀ་དེ་ནེ་110་པ་བོ་ཞུ་ཅེས་ནོག། སོང་པ་སང་ན་ད་ཤོ་ལོ་ཀ་110་པའི་ནང་ཅི་གསུངས་སེ་འདུག་ཞུ་ན། རེག་པ་ལས་ནི་ཚོར་བ་ཀུན་འབྱུང་སྟེ། ཚོར་བའི་གཞི་ལས་སྲེད་པ་འབྱུང་བར་འགྱུར། སྲེད་པར་ལེན་པ་སྐྱེ་བར་འགྱུར་བ་སྟེ། དེ་ལས་སྲིད་པ་སྲིད་ལ་སྐྱེ་བ་ལགས་གསུངས་ཏེ་འདུག་ཨ་ལེ། ད་སོང་པ་སང་ན་དེ་ནེ་མདང་ན་ཕར་ལ་དེ་ནེ་ག་ད་ང་ཏང་རྟེན་འབྲེལ་ཡན་ལག་12་སི་སྐོར་ལ་ཨེ་ནེ་གསུང་ཡིན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་རྟེན་འབྲེལ་ཡན་ལག་12་པོ་དེ་ནེ་བདེན་པའི་ད་ང་ཏང་མ་ཁག་ཅན་ཆེད་ཀྱག། ཨེ་ནེ་རྟེན་འབྲེལ་ཡན་ལག་12་ཀྱི་དེ་ནེ་རྣམ་གཞག་པོ་ཡང་ན་རྟེན་འབྲེལ་ཡན་ལག་12་སི་དོན་དག་པོ་ཤེས་དགོས་ཤེས་པོ་ཁེ་ཏེ་ནང་ཨེ་ནེ་ང་ཏང་ག་ནང་པ་སངས་རྒྱས་པའི་ཨེ་ནེ་ཆོས་སི་ནང་མ་ཁག་ཅན་ཆ་ནོག། ཨིན་ན་ཟུག་གི་དེ་ནེ་ག་ན་ད་ནང་པ་སངས་རྒྱས་པའི་ཆོས་སི་ནང་རྟེན་འབྲེལ་ཟེར་མཁན་པོའང་མ་ཁག་ཅན་ཆེད་ཀྱག། རྟེན་འབྲེལ་ཟེར་མཁན་པོ་ཅིག་ཆོས་ཅི་དང་ཅི་ཞིག་ཨིན་ན་ཡང་དངོས་པོ་ཅི་དང་ཅི་ཞིག་ཨིན་ན་ཡང་མདོར་བསྡུ་ན་ང་ཏང་འཇིག་རྟེན་འདི་ནང་ང་ཡོད་ཚད་ཐམས་ཅད་འོ་ད་རྟེན་འབྲེལ་ཨིན་ནོག་གསུངས་ཏེ་རོག། ཧ་ལེ། དེ་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་ཟེར་ཏེ་ག་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནེ་དབུ་མ་རྩ་བ་ཤེས་རབ་ནང་གསུངས་ཏེ་འདུག་ཨ་ལེ། འོ་ད་རྟེན་འབྱུང་མ་ཡིན་པའི་ཆོས་མེད། ཨེ་ནེ་སྟོང་ཉིད་མ་ཡིན་པའི་ཆོས་མེད་ཟེར་ནོག་ཧ་ལེ། ག་ཁེ་ཏེ་ན་ཆོས་ཐམས་ཅད་འོ་ད་དེ་ནེ་རྟེན་ཅིང་འབྲེལ་བར་འབྱུང་ཟེར་མཁན་པོ་ཅིག་ཨེ་ནེ་ད་ང་ཏང་འདུས་བྱས་ཀྱི་ཆོས་དང་འདུས་མ་བྱས་ཀྱི་ཆོས། ཡང་ན་རྟག་པའི་ཆོས་དང་མི་རྟག་པའི་ཆོས། ཡང་ན་ང་ཏང་ས་ལེ་ག་ཁེ་ཏེ་ན་ཨེ་ནེ་ག་མི་རྟག་པ་ཟེར་མཁན་པོ་ཅིག་ད་ང་ཏང་ཨིན་པར་མ་ནེནྚ་ཟེར་ནོག་ལེ། དེ་ནེ་ག་ཁེ་ཏེ་ན་རྟག་པ་ཟེར་མཁན་པོ་ཅིག་པར་མ་ནེནྚ་བརྟན་གཞི་ཅན། འོ་ད་ག་ཟུག་ཞིག་ཨིན་ན་ཡང་འོ་ད་རྟེན་ཅིང་འབྲེལ་བར་འབྱུང་བ་ཨིན་ནོག་གསུངས་ཏེ་ནོག། ད་རྟེན་ཅིང་འབྲེལ་བར་འབྱུང་བ་ཨིན་ནོག་ཟེར་མཁན་པོ་ཅིག་ཨེ་ནེ་རྟེན་འབྲེལ་བོ་ལ་ཁེ་ཏེ་ན་ཨེ་ནེ་ག་རང་གི་ཆ་ཤས་རང་གི་མིང་བརྡ་ལ་ལྟོས་པའི་ཨེ་ནེ་རྟེན་འབྲེལ་བཞག་ཚུལ་ཅིག་དང་། ཡང་རང་གི་རྒྱུ་དང་རྐྱེན་ལ་སྐྱེས་པའི་སྒོ་ནས་ཨེ་ནེ་རྟེན་འབྲེལ་བཞག་ཚུལ་ཅིག་ཨེ་ནེ་གཉིས་ཡོང་ང་ནོག། ཨེ་ནེ་ག་འདུས་མ་བྱས་ཀྱི་ཆོས་ཡང་མེན་ན་རྟག་པའི་ཆོས་ཀུན་ལ་ཨེ་ནེ་རང་གི་རྒྱུ་དང་རྐྱེན་ལ་སྐྱེས་པའི་རྟེན་འབྲེལ་བཞག་སྟངས་པོ་ད་ཡོང་ང་མ་ནོག། ཨིན་ནའང་འདུས་བྱས་ཀྱི་ཆོས་ཨེ་ནེ་དངོས་པོའི་ཆོས་ཚང་མ་ལ་ཨེ་ནེ་རང་གི་རྒྱུ་དང་རྐྱེན་ལ་བརྟེན་ནས་སྐྱེ་དགོས་ཟེར་པ་སང་ན་འོ་དེ་རྟེན་འབྲེལ་ཟེར་ཏེ་རོག། ད་འོ་ན་རྟེན་འབྲེལ་ལ་ང་ཏང་གོ་བ་ཆགས་ན་ཨེ་ནེ་ཕན་ཐོགས་ཅི་ཡོང་ཡོད་ཀྱག་ཟེར་ན། ཨེ་ནེ་རྟེན་འབྲེལ་ལ་གོ་བ་ཆགས་ན། ཨེ་ནེ་ད་ང་ཏང་དེ་སྔ་ལ་ང་ཏང་མང་པོ་ཞུན་ཅིག་དང་ཡོངས་ཏེ་ནོག། ཨེ་ནེ་ནང་པ་སངས་རྒྱས་པའི་ཆོས་ལུགས་སི་ནང་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཟེར་མཁན་པོ། ཨེ་ནེ་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་གཙོས་པའི་ང་ཏང་དེ་ནེ་ཆོས་ལུགས་རིས་སུ་མ་ཆད་པའི་ཨེ་ནེ་བླ་མ་སྐྱེས་བུ་དམ་པ་རྣམས་ཀྱིས་ང་ཏང་བཀའ་དབང་བཀའ་ཆོས་ཨེ་ནེ་ག་གསུང་ཆོས་ཟབ་མོ་སལ་ཙ་ན་ཨེ་ནེ་ནང་པ་སངས་རྒྱས་པའི་ཆོས་པོ་མདོར་བསྡུས་བཏང་ན་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་གཉིས་སུ་བསྡུ་བ་ནོག་གསུང་བ་མིན་ནོག་ལེ། ལྟ་བ་རྟེན་འབྱུང་ཟེར་མཁན་པོ་ཅིག་ཨེ་ནེ་ག་ཁེ་ཏེ་ན་ང་ཏང་ལྟ་སྟངས་པོ། ཧ་ལེ་ཆོས་རྣམས་ཀྱི་གནས་སྟངས་པོ་ག་ཟུག་ཞིག་ག་གནས་ཏེ་ཡོད་ན་ཡང་དེ་ནང་མཐུན་པའི་ང་ཏང་ལྟ་སྟངས་པོ་ཡང་དེ་ན་ནང་མཐུན་པའི་ཡོང་དགོས་ས་ནོག། དག་ས་ང་ཏང་ཨེ་ནེ་ག་ཁེ་ཏེ་ན་ང་ཏང་ལྟ་སྟངས་པོ་ནང་ཆོས་ཀྱི་གནས་སྟངས་པོ་གཉིས་ཀ་མ་མཐུན་པ་སང་ན་ཨེ་ནེ་དེ་ཀ་ན་ང་ཏང་གོ་ལོག་མང་པོ་རྩེ་ཀྱག། དེ་ཀ་ན་ང་ཏང་ནོར་འཁྲུལ་མང་པོ་ཞིག་ཤོར་ཀྱག། དེ་ཀ་ན་ང་ཏང་སྡིག་པ་མི་དགེ་བའི་ལས་ཨེ་ནེ་མང་པོ་ཞིག་བསགས་ཀྱག། ག་ཟུག་གི་ཟེར་ན་འོ་ན་ལྟ་སྟངས་པོ་ནང་གནས་སྟངས་པོ་གཉིས་ཀ་མཐུན་དགོས་ས་ནོག་ཟེར་མཁན་པོ་ཅིག། ཨེ་ནེ་ཆོས་ག་ཟུག་ཞིག་ཨིན་ན་ཡང་དངོས་པོ་ག་ཟུག་ཞིག་ཨིན་ན་ཡང་ཁོ་ཁོ་རང་གི་གནས་སྟངས་ཅིག་ཡོང་ང་ནོག་ལེ། དཔེར་ན་ང་ཏང་ག་ཆོས་དང་ང་ཏང་རྒྱ་ཆེན་མོ་ན་བཤད་ན་ཨེ་ནེ་ཆོས་ཐམས་ཅད་བདེན་པར་གྲུབ་སྟེ་མེད་ཀྱག། ད་ཨིན་ན་ང་ཏང་ཚང་མ་ཅི་མཐོང་ཡོད་ཀྱག། བདེན་པར་གྲུབ་པ་སྣང་ཡོད་ཀྱག། དཔེར་ན་ང་ཏང་ཙོགས་ཤིག་ཨིན་ན་ང་ཏང་ཟག་བཅས་ཉེར་ལེན་གྱི་དེ་ཕུང་པོ་དག་ས་ང་ཏང་ཁུར་ཏེ་ཡོད་ཀྱག་ནི་ང་ཏང་གཟུགས་ཕུང་པོ། གཟུགས་ཕུང་པོ་བདེན་པའི་ཆོས་ན་མི་གཙང་བའི་རང་བཞིན་ཨིན་ཀྱག། ད་ཨིན་ན་ང་ཏང་ཚང་མ་ཅི་ཨིན་པ་ལྟ་ཚུལ་པོ་ག་ཟུག་ཞིག་ཡོད་ཀྱག་ཟེར་ན་གཙང་མ། འོ་དག་ས་ང་ཏང་གཟུགས་ཕུང་པོ་ཁེ་ཏེ་ན་མི་རྟག་པ་ཨིན་ཀྱག། དངོས་པོའི་གནས་སྟངས་ཨིན་ན་ང་ཏང་ལྟ་སྟངས་པོ་ཁེ་ཏེ་ན་རྟག་པ། འོ་ད་རྟག་པ་ཟེར་མཁན་པོ་ཅིག་ང་ཏང་ཁེ་ཏེ་ན་དཔེར་ན་ང་ཏང་འདི་གཟུགས་ཕུང་པོ་ཡང་མེན་ན་ང་ཏང་སྲོག་པོ་ཡང་མེན་ན་ང་ཏང་ད་དག་ས་ང་ཏང་ཐོབ་སྟེ་ཡོད་ཀྱག་ང་ཏང་ཁེ་ཏེ་ན་མ་ན་མི་ཤི་ཅེས་ཤིག། མ་ན་མི་ཤི་ཅེས་ཤིག་མི་ཟེར་ན་ད་རུང་ལོ་གཅིག་གཉིས་ཤིག་མི་ཤི་ཅེས་ཤིག། ཟླ་གཅིག་གཉིས་ཤིག་ཚུགས་པ་མི་ཤི་ཅེས་ཤིག། ང་ཏང་འོ་ཟུག་གི་གཏན་ཆགས་ཅན་ཅིག་འཛིན་སྟངས་པོ་ཡོད་པ་སང་ན་ད་ཁོ་རང་དངོས་པོ་ཁོ་རང་གནས་སྟངས་པོ་ལ་ ཟླ་གཅིག་གཉིས་ཤིག་ཡང་མི་ཤི་ཅེས་སི་ང་ཏང་ཁེ་ཏེ་ན་གདེང་ཚོད་ཅིག་མེད་ཀྱག། ལོ་གཅིག་གཉིས་ཚུགས་པ་མི་ཤི་ཅེས་སི་ཡང་གདེང་ཚོད་ཅིག་མེད་ཀྱག། ང་ཏང་གདེང་ཚོད་པོ་ཁེ་ཏེ་ན་ད་རུང་ལོ་གཅིག་གཉིས་ཤིག་ཨ་ཟེ་ག་བོར་ལོ་མང་པོ་ཚུགས་པ་ང་ཏང་གདེང་ཚོད་ཁུར་ཏེ་ང་ཏང་ལས་ཅོ་ཨིན་ཅིག་སོང་པ་སང་ན་འོ་དེ་ཀ་ན་ང་ཏང་སྡིག་པ་མི་དགེ་བ་མང་པོ་ཞིག་བསགས་ཨིན་ཅིག་ཆེད་ཀྱག། ད་དེ་ན་ཙོགས་ལ་ག་ཁེ་ཏེ་ན་དཔེར་ན་ང་ཏང་ཆགས་པ་སྐྱེ་བའི་ཡུལ་ཅིག་ཨིན་ན་ཆགས་པ་སྐྱེ་སའི་གཞི་ཅིག་ཨིན་ན་དེའོ་ཧ་ཅང་ཡིད་དུ་འོང་ང་མཛེས་པོ་གཙང་མ་མ་ན་ལགས་མོ་ད་མ་ན་ཕྱོགས་ག་ན་ལྟ་ན་ཡང་ལེགས་པའི་ཕྱོགས་ཤིག་རྒྱལ་ལའི་ཕྱོགས་ཤིག་བཟང་པོའི་ཕྱོགས་ཤིག་མཐོང་ཡོད་ཀྱག། དོན་དག་དངོས་པོའི་གནས་སྟངས་ང་ཁོ་བཟང་པོའི་ཕྱོགས་མེད་ཀྱག། དཔེར་ན་ང་ཏང་མི་རིགས་ཅིག་ག་བསམ་བློ་འགྱུར་འདུག་ག་ལེ། དཔེར་ན་ང་ཏང་ག་དཔེར་ན་བུ་ཚ་བུ་མོ་རིགས་ཨིན་ན། གོ་མ་མཐོང་ཙ་ན་ཁོའི་གནས་སྟངས་པོ་ཁེ་ཏེ་ན་མ་ན་ཚང་མ་སང་དྲག་པོ་ཚང་མ་སང་བདེ་མོ། ལགས་མོ་མི་འདྲ་མི་འདྲ། བན་ཅིག་ག་ཡང་ཁོ་རང་བསམ་བློ་འགྱུར་རན་པོ་ཅིག་ཡང་དེ་ཚང་མ་མགོ་ལྡོག་སྟེ་ཡང་དེ་ཚང་མ་བཙོག་པོ་མཐོང་འདུག་ག་ལེ། ད་ཁོ་རང་གི་གནས་སྟངས་པོ་གོ་མ་ན་གཙང་མ་ནང་བདེ་མོ་ནང་རྒྱལ་ལ་ནང་དྲག་པོ་ཡོད་པས་ན་ཁོའི་སྟེང་ན་ཡང་དེ་ནས་ཀ་འདུག་དགོས་པ་སོང་པ་སང་ན་ང་ཏང་བསམ་བློ་ཁུར་ཕྱོགས་པོ་ལ་རག་ལས་ཏེ་ཡོད་ཀྱག། ཨིན་ན་དངོས་པོའི་གནས་སྟངས་པོ་གོ་མ་ན་ཁོ་རང་དེ་ནས་ཀ་ན་ཡོད་ཀྱག། གོ་མ་ན་ཁོ་རང་ཁོ་དཔེར་ན་ང་ཏང་མིའི་སེམས་པ་བཙོག་པོ་ཞིག་གོ་མ་ན་སེམས་པ་ལགས་མོ་མཐོང་ཡོད་ཀྱག། སྟིང་ན་སེམས་པ་བཙོག་པོ་ཨིན། ཨིན་ཅེས་པོ་ཁོའི་སེམས་པ་ལ་ཨ་དངོས་པོའི་སེམས་པ་ལ་ཅང་འགྱུར་བ་མཐོང་སྟེ་མེད་ཀྱག། འགྱུར་བ་སླེབས་ཏེ་མེད་ཀྱག། ང་ཏང་བསམ་བློ་བཏང་བཏང་པོ་འགྱུར་བ་སོང་སྟེ་ཡོད་ཀྱག། འོ་ད་དེ་ན་ཙོགས་ལ་ཅི་དང་ཅི་ཞིག་ཨིན་ན་ཡང་འོ་ང་ཏང་གནས་སྟངས་པོ་ན་ང་ཏང་ལྟ་སྟངས་པོ་ཨིན་སྐབས་མ་མཐུན་པ་སང་ན་འོ་དེ་ཀ་ན་ང་ཏང་འོ་ད་ནོར་བ་དང་འཁྲུལ་པ་དང་འོ་ད་འོ་ཟུག་གི་དེ་ནས་མང་པོ་ཞིག་ཆད་པ་སང་ན་འོ་ཟུག་གི་ལས་མང་པོ་ཞིག་བསགས་པ་སང་ན་ནང་པ་སངས་རྒྱས་པའི་ཆོས་སི་ནང་དེ་ནས་ག་ལྟ་བ་རྟེན་འབྱུང་ཟེར་མཁན་པོ་ཁེ་ཏེ་ན་ཧ་ཅང་གལ་ཆེན་མོ་ཨིན་མཁན་པོ་འོ་དེ་ན་གསུངས་ཏེ་ནོག་ཧ་ལེ། སོང་པ་སང་ད་ང་ཏང་ལྟ་བ་རྟེན་འབྱུང་ཟེར་མཁན་པོ་ཅིག་ཆོས་དངོས་པོ་ག་ཟུག་ཞིག་ཨིན་ན་ཡང་གཅིག་ན་གཅིག་ག་བརྟེན་ཏེ་འབྱུང་མཁན་གཅིག་ན་གཅིག་ག་དེ་ནས་ག་ཁོ་རང་གི་དངོས་པོའི་གནས་སྟངས་པོ་ག་ཟུག་ཞིག་ཡོད། འོ་དེ་ནང་བཞིན་ཅིག་ང་ཏང་ལྟ་སྟངས་པོའང་འོ་དེ་ན་ནང་མཐུན་པའི་ཡོང་དགོས་ཤེས་པོ་ཁེ་ཏེ་ན་ཚང་མ་ན་མང་སྟེ་ཁག་ཅན་ཆེད་ཀྱག། དག་ས་ང་ཏང་ལྟ་སྟངས་པོ་ནང་དངོས་པོའི་གནས་སྟངས་ཡུལ་ལི་གནས་སྟངས་པོ་ནང་ཡུལ་ཅན་གྱི་བསམ་བློའི་ལྟ་སྟངས་པོ་གཉིས་ཀ་མ་མཐུན་པ་སང་ན། དེ་ཀ་ན་ད་བདེན་པའི་དེ་རིང་ང་ཏང་ནོར་འཁྲུལ་ཆེད་པ་སང་ན་ད་ང་ཏང་རྟེན་འབྲེལ་གྱི་རྣམ་གཞག་ཤེས་དགོས་འདུག་ཟེར་མཁན་ནི་ད་དེ་ན་ཙོགས་དགོས་པ་རྒྱུ་མཚན་པོ་འོ་དོ་ཆེད་ཀྱག། ད་དེ་རིང་ང་ཏང་ཤོ་ལོ་ཀ་དེ་ནས་110་པའི་ནང་ཁེ་ཏེ་ན་ད་བདེན་པའི་ཧ་ལེ་དེ་ནས་ག་ང་ཏང་རྟེན་འབྲེལ་ཡན་ལག་12་སི་ནང་ང་ད་མདང་ཁེ་ཏེ་ན་ག་ཁེ་ཏེ་ན་ང་ཏང་དྲུག་པ་ཚུགས་པ་ཟེར་ཚར་ཏེ་ཡོད། ག་ཁེ་ཏེ་ན་ང་ཏང་མདང་ཁེ་ཏེ་ན་ག་ཁེ་ཏེ་ན་ད་རེག་པ། ཧ་ལེ་དེ་ནས་ག་ཁེ་ཏེ་ན་མདང་ང་ཏང་ཁེ་ཏེ་ན་ད་ཕལ་ཆེར་རེག་པ་ཨ་ཟུག་ཚུགས་པ་ཡིན་ཐིག་ཡིན། དེ་ནས་རེག་པ་ཚུགས་པ་ཚར་ཏེ་ནོག། སོང་པ་སང་ན་ད་ག་དེའང་ད་ང་ཏང་ཅི་ཧ་གོ་དགོས་ས་ནོག་ཟེར་ན་བཅོམ་ལྡན་འདས་རང་ཡིན་འདོད་ནའང་འདི་ཡོད་པས་ན་འདི་འབྱུང་འདི་སྐྱེས་པའི་ཕྱིར་འདི་སྐྱེ་འདི་ལྟར་ཏེ་མ་རིག་པའི་རྐྱེན་གྱིས་འདུ་བྱེད། འདུ་བྱེད་ཀྱི་རྐྱེན་གྱིས་རྣམ་པར་ཤེས་པ། རྣམ་པར་ཤེས་པའི་རྐྱེན་གྱིས་མིང་དང་གཟུགས་ཟེར་ར་ལ་སོགས་པ་འོ་ད་གཅིག་གི་རྐྱེན་པས་གཅིག་གཅིག་གི་རྐྱེན་པས་གཅིག་ཟེར་ཏེ་གསུངས་ཏེ་ཡོད་མེད་ནོག། རྐྱེན་པས་ཟེར་ན་གཅིག་གི་རྒྱུ་བྱས་པ་ལ་བརྟེན་ན་གཅིག་འབྱུང་ང་ནོག་ཟེར་ཏེ་ནོག། མདོར་བསྡུ་ན་སྔ་མ་སྔན་མ་རྒྱུ་བྱས་པ་ལ་བརྟེན་ན་ཕྱི་མ་ཕྱི་མ་འབྱུང་ཡོད་པ་སང་ན་ད་ང་ཏང་དེ་ཚང་མའི་ནང་གོ་མའི་ཀ་ཅི་ཡོང་འདུག་ཟེར་ན་ཐོག་མའི་ཀ་ང་ཏང་མ་རིག་པ་ཡོང་འདུག་པ། སོང་པ་སང་ན་ང་ཏང་འཁོར་བའི་རྩ་བ་མ་རིག་པ་ཡིན་ནོག་གསུང་ཅེས་སི་དོན་དག་པའང་འོ་དེ་ནོག་ད། ད་འོ་ན་དག་ས་ང་ཏང་རྟེན་འབྲེལ་ཡན་ལག་12་ཟེར་པོ་ཅིག་རྟེན་འབྲེལ་ཡན་ལག་12་ཀྱི་དབང་གིས་ང་ཏང་འཁོར་བ་འཁོར་ཚུལ་པོ་འོ་ད་ང་ཏང་འོ་དེ་ཀ་ན་ཤེས་ཤེས་སི་དོན་དག་འོ་ད་རྟེན་འབྲེལ་ཡན་ལག་12་པོ་གསུངས་ཏེ་ནོག་ཧ་ལེ། འོ་ན་ད་རྟེན་འབྲེལ་ཡན་ལག་12་སི་དབང་གིས་ག་ཁེ་ཏེ་ན་ཀུན་ནས་ཉོན་མོངས་ཕྱོགས་ཀྱི་རྟེན་འབྲེལ་ཡན་ལག་12་ཞུ་ནོག་ད་དེ་ལ། འོ་ན་ཀུན་ནས་ཉོན་མོངས་ཕྱོགས་ཀྱི་རྟེན་འབྲེལ་ཡན་ལག་12་ཀྱིས་ང་ཏང་འཁོར་བ་ཨི་ཟུག་གི་འཁོར་རེད་ན། ད་མདང་ཁེ་ཏེ་ན་ང་ཏང་ག་ཁེ་ཏེ་ན་མ་རིག་པ། ད་མ་རིག་པ་ཟེར་མཁན་པོ་ཅིག་རྨོངས་པ་མི་ཤེས་པ། འོ་ད་ལས་རྒྱུ་འབྲས་ཡིན་ནའང་འདྲ། དངོས་པོའི་གནས་སྟངས་ཡིན་ནའང་འདྲ། འོ་བདེན་པ་བཞིའི་གནས་སྟངས་ཡིན་ནའང་འདྲ། སྟོང་ཉིད་ཀྱི་གནས་སྟངས་ཡིན་ནའང་མདོར་བསྡུ་ན་ཆོས་གང་དང་གང་གི་གནས་ལུགས་གནས་སྟངས་པོ་མ་ཤེས་པའམ་དེ་ལ་རྨོངས་པའི་མ་རིག་པ་ལ་ཅི་ཞུ་ནོག། འོ་མ་རིག་པ། ད་དེ་ཀ་ན་མ་རིག་པ་ལ་བརྟེན་ནས་མ་ཤེས་པ་སང་ན་ད་དེ་ཀ་ན་ང་ཏང་ལས་སྣ་ཚོགས་པ་ཞིག་བསགས་ཡོད་ཀྱག། ལས་སྣ་ཚོགས་པ་ཅི་བསགས་ཡོད་ཀྱག། གཉིས་ནི་བསོད་ནམས་ཀྱི་ལས། བསོད་ནམས་མ་ཡིན་པའི་ལས། མི་གཡོ་བའི་ལས་གསུམ་བསགས་ཡོད་ཀྱག། ད་དེ་ལས་བསགས་པ་ལ་བརྟེན་ནས་དེ་བག་ཆགས་ཀྱིས་ཅི་བྱེད་ཀྱག་ཟེར་ན་ཧ་ལེ་ང་ཏང་སྐྱེ་བ་ལེན་པར་བྱེད་པའི་རྣམ་པར་ཤེས་པ་ཡོང་ཡོད་ཀྱག་ཧ་ལེ། ད་རྣམ་པར་ཤེས་པ་ལ་བརྟེན་ནས་ང་ཏང་མིང་གཟུགས་ཀྱི་རྟེན་འབྲེལ་ཟེར་མཁན་པོ། ད་མིང་གཟུགས་ཀྱི་རྟེན་འབྲེལ་ཟེར་མཁན་པོ་ཅིག་དཔེར་ན་ང་ཏང་རྣམ་པར་ཤེས་པ་ཨ་མའི་མངལ་དུ་ཉིང་མཚམས་སྦྱར་ཏེ་སྟིང་ན་ཉིས་དེ་ཀ་ན་ང་ཏང་ཅི་འགྲུབ་ཡོད་ཀྱག་ཟེར་ན་མིང་གཟུགས་ཅི་རིགས་པའི་རྟེན་འབྲེལ་ཟེར་ནོག། མིང་གཟུགས་ཅི་རིགས་པའི་རྟེན་འབྲེལ་ཟེར་པོ་ཅིག་ག་ང་ཏང་ཨ་མའི་རྣམ་པར་ཤེས་པ་དཔེར་ན་མངལ་དུ་སྐྱེ་བ་ལེན་པ། ཨ་མའི་མངལ་ལ་ང་ཏང་སྐྱེ་བ་ལེན་ཙ་ན་རྣམ་ཤེས་པོ་ཨ་མའི་མངལ་ལི་ནང་ཉིང་མཚམས་སྦྱོར་ཏེ་སྟིང་ན་མངལ་ལི་གནས་སྐབས་ཧ་ལེ་ག་ཁེ་ཏེ་ན་ཨ་མའི་མངལ་ལི་ནང་མེར་མེར་པོ་དང་ནུར་ནུར་པོ་ལ་སོགས་པ་དེ་ནི་མངལ་གྱི་གནས་སྐབས་མང་པོ་ཞིག་ཡོད་པ་སང་ན། མངལ་གྱི་གནས་སྐབས་ཀྱི་ག་ང་ཏང་ཕུང་པོ་ལྔའི་རང་བཞིན་པོ་ལ་ཅི་ཟེར་ནོག། ག་ཁེ་ཏེ་ན་དེ་ལ་ང་ཏང་མིང་དང་གཟུགས་ཧ་ལེ་མདོར་ན་མིང་གཟུགས་ཅི་རིགས་པའི་རྟེན་འབྲེལ་ཟེར་མཁན་པོ་ཞུ་བ་མིན་ནོག། འོ་དོ་ཟེར་ཏེ་ནོག་ད། སོང་པ་སང་ན་ད་དེ་ལ་ག་ང་ཏང་ཟེར་ནི་མིང་གཟུགས་ཅི་རིགས་པའི་རྟེན་འབྲེལ། ད་མིང་གཟུགས་ཅི་རིགས་པའི་རྟེན་འབྲེལ་གྲུབ་པ་ལ་བརྟེན་ན་ཀུ་ལེ་ཀུ་ལེ་ང་ཏང་ཅི་ཡོང་བ་ཀྱག་ཟེར་ན། དེ་འཕེལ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 ་ཡིན་ཆ་ཨན་པོ་ཅིག་དེ་ག་ན་ང་ཏང་སྐྱེ་མཆེད་དྲུག་ཧ་ལེ། ག་ཁེ་ཏེ་ན་སྐྱེ་མཆེད་དྲུག། ད་སྐྱེ་མཆེད་དྲུག་ཟེར་ཨན་པོ་ཅིག་ག་ཁེ་ཏེ་ན་ཧ་ལེ་ག་མིག་ལ་སོགས་པའི་ང་ཏང་སྐྱེ་མཆེད་དྲུག་ཡོང་ང་ནོག། དེ་ནི་སྐྱེ་མཆེད་དྲུག་ལ་བརྟེན་ནས་ང་ཏང་ཅི་ཡོང་ཡོད་ཀྱག་ཟེར་ན་ད་རེག་པ། ཧ་ལེ་དྲུག་པ། འོ་རེག་པ་ཟེར་ཨན་པོ་ཅིག་ང་ཏང་ད་ག་མིག་གི་དབང་པོ་དང་དེ་གུན་ནི་གཟུགས་ལ་ལྟ་བ་ལ་བརྟེན་ནས་གཟུགས་ཀྱི་རེག་བྱ་མྱོང་བ་ལ་བརྟེན་ནས་ང་ཏང་དེ་ག་ན་དེ་ནི་ད་རེག་བྱ་འདི་འཇམ་པོ་རག་འདི་རྩུབ་པོ་རག་འོ་ཟུག་གི་རེག་བྱ་རེག་སྟེ་སྟིང་ན་དེ་ལ་རེག་པས་ང་ཏང་འཇམ་པོ་ལ་བརྟེན་ན་ཚོར་བ་བདེ་བ་དང་རྩུབ་པོ་ལ་བརྟེན་ན་ཚོར་བ་སྡུག་བསྔལ་ཡོང་བ་པ་སང་ན་ད་དང་ཨི་ཀ་ཚུགས་པ་ང་ཏང་མདོར་བསྡུས་ཤིག་ཡོང་ཚར་ཏེ་ནོག་ཧ་ལེ། ད་དེ་རིང་འདི་ཀ་ང་ཏང་རྩ་བའི་ནང་རེག་པ་ལ་ནི་ཧ་ལེ་ད་ཅི་བྱུང་ཡོད་ཀྱག་ཟེར་ན་འོ་ན་རེག་པའི་རྟེན་འབྲེལ་ལ་བརྟེན་ནས་ཚོར་བའི་རྟེན་འབྲེལ་ཡན་ལག་12་ཟེར་ན་ད་བདུན་པའོ་བྱུང་ཡོད་ཀྱག། ད་འོ་ན་རེག་པའི་རྟེན་འབྲེལ་ལ་རེག་པ་ལ་ཚོར་བ་བྱུང་ཡོད་ན། རེག་པ་ལ་ཚོར་བ་ག་ཟུག་གི་བྱུང་ཡོད་ཀྱག་ཟེར་ན་པོ་ཅིག་ད་ཚོར་བ་ལ་ང་ཏང་བདེ་བ་སྡུག་བསྔལ་བཏང་སྙོམས་གསུམ་ཡོང་ང་ནོག། ད་དེ་ང་ཏང་ཡོང་ང་ན་ཡོང་ང་ནོག། ཚོར་བ་ང་ཏང་སེམས་ནང་ལ་ཅ་ལག་ཅིག་དཔེར་ན་ང་ཏང་དེ་ངོ་ཞིག་ན་ཉི་མ་དྲོན་མོ་ང་ཏང་ལུས་ལ་རེག་པ་ལ་བརྟེན་ནས་ག་ང་ཏང་དེ་སྔན་ལ་གཟུགས་པོ་འཁྱགས་ཏེ་ཡོད་ན་ཡང་ཚོར་བ་བདེ་སྐྱིད་ཅིག་བྱུང་ང་ནོག། ཡང་གཟུགས་པོ་དྲོས་པའི་ཀ་ཡང་ཉི་མ་དྲོན་མོ་ད་རུང་ཡང་དྲོ་བ་སང་དྲོ་བ་ཡོང་ཡོད་ན་ཡང་ཅི་ཡོང་ནོག། དེ་ཀ་ན་ང་ཏང་སྡུག་བསྔལ་ཅིག་ཡོང་ཡོད་ཀྱག། དེ་ན་ཙོགས་ལ་གཟུགས་པོ་ང་ཏང་དྲོས་ཏེ་མངས་ཏེ་དྲོས་ཏེ་ཡོད་ན་ཧ་ལེ་ད་དེ་དྲོས་ཏེ་ཡོད་པ་གཟུགས་པོ་ཧ་ཅང་ཚ་སྟེ་ཡོད་ན་དེ་ཀ་ང་ཏང་ཟེར་ནས་ཡང་མེད་ན་རླུང་པོ་ཡོད་སའི་ཀ་ཡང་མེད་ན་ནང་གྲང་མོ་ཞིག་ཡིན་ན་ཡང་མེད་ན་ང་ཏང་ཨེ་སི་ཅིག་དང་ཡོད་སའི་ནང་ཡིན་ན་ཆ་ཨན་པོ་ཅིག་དེ་རླུང་པོའམ་དེ་ཚོར་བ་གྲང་མོ་དེ་ཨ་ཟུག་རླུང་པོའི་རེག་པ་མྱོང་བ་ལ་བརྟེན་ནས་རེག་པ་ལ་བརྟེན་ནས་ཡང་ང་ཏང་ཚོར་བ་བདེ་སྐྱིད་ཅིག་ཡོང་འདུག་ཧ་ལེ། སོང་པ་སང་ན་རེག་པ་ལ་ཚོར་བ་ཡོང་ང་ནོག་ཟེར་ན་པོ་ཅིག་ཚོར་བ་ལ་ཚོར་བ་སྡུག་བསྔལ་ཚོར་བ་བདེ་བ་ཚོར་བ་བཏང་སྙོམས་གསུམ། འོ་ད་རིགས་གཅིག་བར་བར་ལ་ནི་ཚོར་བ་བདེ་བ་ཡོང་ཡོད་ཀྱག། བར་བར་ལ་ནི་ཚོར་བ་སྡུག་བསྔལ་ཡོང་ཡོད་ཀྱག། བར་བར་ལ་ནི་ཚོར་བ་བདེ་བ་དང་སྡུག་བསྔལ་ཅང་མ་ཡིན་མཁན་ཅིག་དེ་དཀྱིལ་མ་ན་བཏང་སྙོམས་ཅིག་ཙོགས་ཤིག་ཡོང་སྟངས་ཡོད་ཀྱག། སོང་པ་སང་ན་ད་འོ་དོ་ཁེ་ཏེ་ན་ང་ཏང་ཅི་ནོག་ཟེར་ན་ཚོར་བའི་རྟེན་འབྲེལ་ལས་ཞུས་ཏེ་ནོག་ཧ་ལེ། ད་ཚོར་བའི་རྟེན་འབྲེལ་ཟེར་ན་པོ་ཅིག་ང་ཏང་དག་ས་ག་སྲིད་པ་འཁོར་ལོའི་ནང་བྲིས་ཙ་ན་ཚོར་བ་མིག་ལ་མདའ་ཕོག་འདྲ་ཟེར་པ་སང་ན་མི་གཅིག་གི་མིག་ལ་ང་ཏང་མདའ་ཟུག་མཁན་ཙོགས་ཤིག་བྲིས་ཏེ་ཡོད་ཀྱག། འོ་དོ་བདུན་པ་ཚོར་བའི་རྟེན་འབྲེལ་ཡིན་ནོག། ག་ཁེ་ཏེ་ན་མི་ལ་མདའ་ཟུག་ན་ཟུག་མ་ཐག་ཏུ་ང་ཏང་སྡུག་བསྔལ་དང་སེམས་ལ་མ་སྐྱིད་པ་ཞིག་ཡོང་ང་ནོག་ཧ་ལེ། སོང་པ་སང་ན་འོ་ད་ང་ཏང་དེ་མདའ་མིག་ལ་ཕོག་རེག་ཧ་ལེ། མདའ་མིག་ལ་རེག་རེག་པ་ལ་བརྟེན་ནས་ག་ཁེ་ཏེ་ན་འོ་དེ་ཀ་ན་ཚོར་བ་ཞིག་ཡོང་ཡོད་པ་སང་ན་འོ་ད་ཚོར་བ་དེ་ནི་ག་སྡུག་བསྔལ་ཤུགས་དྲག་པོ་ཞིག་ཡོང་ཡོད་པ་སང་ན་འོ་ད་དེ་ན་ཙོགས་ལ་ང་ཏང་ཚོར་བ་ལ་འདྲ་མི་འདྲ་མང་པོ་ཞིག་ཡོང་ནོག། སོང་པ་སང་ན་འོ་ད་དེ་ནི་འོ་ཟུག་གི་ཚོར་བ་ཡོངས་པ་སང་ན་ད་ང་ཏང་སྲིད་པ་འཁོར་ལོའི་ནང་ང་ཞལ་ལྟ་ཞུ་ན་ག་ཚོར་བ་མིག་ལ་མདའ་ཕོག་འདྲ་ཟེར་ན་པོ་ཅིག་འོ་དེ་ནི་ག་འོ་དེ་ནི་ང་ཏང་བདུན་པ་རེག་པ་ལ་བརྟེན་ནས་ཚོར་བ་འབྱུང་ང་ནོག་ཟེར་མཁན་པོ་ད་དེ་ང་ཏང་ཧ་གོ་ཅིག་དང་ང་ལ་རེག་པ་ལ་བརྟེན་ནས་ཚོར་བ་འབྱུང་ང་པོ་རེག་པའི་རྐྱེན་གྱིས་ཚོར་བ་ཟེར་མཁན་པོ་ཁེ་ཏེ་ན་ང་ཏང་མཐོང་ཅིག་ང་ཏང་ཤེས་ཟིན་ཅིག་དང་ཡིན་ནོག་ཧ་ལེ། ད་དེ་སྟིང་ན་ཧ་ལེ་ཚོར་བ་ལ་བརྟེན་ན་ཅི་འབྱུང་ཡོད་ཀྱག་ཟེར་ན་སྲེད་པ། ད་འོ་ན་ང་ཏང་སྲེད་པ་ཟེར་ན་པོ་ཅིག་ཚོར་བ་བདེ་སྡུག་ཧ་ལེ་མདོར་བསྡུ་ན་ཚོར་བ་སྡུག་བསྔལ་ཡོང་ང་པོ་ཅིག་སྡུག་བསྔལ་ལ་ང་ཏང་དེའོ་ང་དགོས་ཤ་མི་ནུག། དེའོ་ང་ཏང་དོར་དགོས་ཤ་རག། དེའོ་སྤང་དགོས་ཤ་རག་བསམ་སྟེ་ཚོར་བ་སྡུག་བསྔལ་གྱི་ཚོར་བ་སྡུག་བསྔལ་ལ་སྤང་འདོད་ཀྱི་བློ་དང་ཚོར་བ་བདེ་བ་ཞིག་གམ་སྐྱིད་པོ་ཞིག་ཡོང་ན་དེའོ་ད་རུང་ཡང་དགོས་ཤ་རག་བསམ་པ་སང་ན་ཚོར་བ་སྡུག་བསྔལ་ལ་དོར་འདོད་ཀྱི་སྲེད་པ་དང་ཚོར་བ་བདེ་བ་ལ་ཆགས་པའི་སྲེད་པའམ་ཡང་མིན་ན་འདོད་པའི་སྲེད་པ་ཞིག་བྱུང་ཡོད་པ་སང་ན་འོ་དེ་ལ་ང་ཏང་ཅི་ཞུ་ནོག། སྲེད་པ་ཞུ་ནོག། ད་སྲེད་པ་ཟེར་ན་མ་ཟེར་ན་ཆགས་པའི་གྲངས་ཤིག་ཡིན་ནོག་ཧ་ལེ། སོང་པ་སང་ན་འོ་དེ་ལ་ང་ཏང་སྲེད་པ་ཞུ་ནོག། ད་སྲེད་པ་ཟེར་མཁན་པོ་ཁེ་ཏེ་ན་ང་ཏང་དེ་ནི་ག་རྟེན་འབྲེལ་ཡན་ལག་12་སི་དེ་ནི་སྲིད་པ་འཁོར་ལོའི་ནང་ཞུ་ན་མི་ག་དཔུང་པ་ཞིག་ཡིན་ན་ཆང་ཁུར་ཏེ་ཆང་འཐུང་མཁན་ཅིག་བྲིས་ཏེ་ཡོད་ཀྱག། འོ་ད་ཆང་འཐུང་མཁན་པོ་ཅིག་ང་ཏང་སྲེད་པ་ཡང་ཡང་འཕེལ་ཅེས་པོ་ང་ཏང་ཧ་གོ་ཅིག་དང་ཡིན་ནོག་ཧ་ལེ། ཧ་ལེ་སྒོ་མེ་ཀ་ཁེ་ཏེ་ན་ང་ཏང་ཆང་འཐུང་འདོད་ཀྱི་སྲེད་པ་ཆང་འཐུང་ཡ་གོམས་གཤིས་ནི་ཡོད་པ་སང་ན་ཨེ་ནི་ཆང་འཐུང་འདོད་ཀྱི་སྲེད་པ་ཟེར་པ་ཅིག་འོ་ང་ད་རུང་ཡང་ཆང་འཐུང་དགོས་ཤ་རག་བསམ་སྟེ་ཆང་ལ་ཆགས་པའི་ཆགས་པའམ་སྲེད་པ་ཡོང་ཀྱག། ཅ་གཅིག་འཐུང་ཨན་པོ་ཅིག་ད་རུང་ཡང་ད་རུང་ཡང་ད་རུང་ཡང་འཐུང་དགོས་ཤ་རག་བསམ་མ་ནི་ཅིག་འོ་སོང་པ་སང་ན་སྲེད་པ་གོང་དང་གོང་དུ་གོང་དུ་འཕེལ་ཅིག་ཆེད་ཀྱག། འོ་དོ་ཅི་སང་ས་འདི་སྔན་ལ་ཨེ་ནི་ཚོར་བ་ཆང་འཐུངས་པ་ལ་ལྟོས་ན་ཚོར་བ་བདེ་སྐྱིད་ཅིག་ཡོངས་པ་སང་ན་འོ་དེ་བདེ་སྐྱིད་པོ་ལྟས་ཏེ་ཡང་ད་རུང་ཡང་དེ་ན་ཙོགས་སི་བདེ་སྐྱིད་ཅིག་ང་ལ་དགོས་ཤ་རག་བསམ་སྟེ་ཨེ་ནི་སྲེད་པ་འཕེལ་ལེད་པ་སང་ན་སོང་པ་སང་ན་ཚོར་བའི་རྐྱེན་གྱིས་སྲེད་པ་གསུངས་ཏེ་འདུག་ག་ལེ། འོ་འདི་སྔན་ལ་ང་ཏང་ཆང་ད་ཆང་དཔེ་བཞག་དཔེ་བོར་ཏེ་ཨིན་ན་ཟོས་ང་ཏང་ཅི་ཚང་མ་ལ་དཔེ་བོར་ན། འདི་སྔན་ལ་ང་ཏང་དེའོ་ལོངས་སྤྱོད་པ་ལ་ལྟ་ན་བདེ་བ་ཞིག་འབྱུང་། བདེ་བ་འབྱུང་བ་ལ་བརྟེན་ན་དེའོ་སེམས་ལ་ཨེ་ནི་ག་ཁེ་ཏེ་ན་སེམས་ལ་བདེ་བ་ཁོ་བདེ་བ་རང་ཡིན་པ་སང་ན། ཨེ་ནི་ཁོ་དེ་ཀ་ན་ང་ཏང་ཨེ་ནི་ཡང་དེའོ་ལ་སྲེད་པའི་སྲེད་པའམ་དེའོ་ཙོགས་ད་རུང་ཅིག་དགོས་ཤ་རག་དེའོ་ཙོགས་ད་རུང་ཅིག་དགོས་ཤ་རག་བསམ་ཀ་ནི་ཨེ་ནི་སྲེད་པ་ཁེ་ཏེ་ན་གོང་ན་གོང་དུ་འཕེལ་ཡིན་ཅིག། འོ་ཟུག་གི་སྲེད་པ་སྐྱེད་པ་སང་ན་ད་བརྒྱད་པའི་ཀ་ཅི་སོང་སྟེ་ནོ་འོ་སྲེད་པ། འོ་ད་སྲེད་པ་ཁེ་ཏེ་ན་འོ་ཟུག་ཞིག་ག་ཁེ་ཏེ་ན་ང་ཏང་ཆང་འཐུང་ཀ་ནི་མི་ཞིག་གིས་ཆང་གི་བྲོ་བ་མྱངས་པ་ལ་བརྟེན་ན་ཆང་ལ་ཆགས་པའི་ཆགས་པ་སྐྱེས། ཨེ་ནི་དེ་ཤུགས་ཆེ་རུ་ཆེ་རུ་སོང་བ་པོ་ཅིག་ད་རུང་ཡང་ཆང་དགོས་ཤ་རག་ད་རུང་ཡང་ཆང་དགོས་ཤ་རག་ད་རུང་ཡང་ཆང་དགོས་ཤ་རག་ཟེར་ཅིག་སྲེད་པ་ཁེ་ཏེ་ན་ཡང་ན་ཡང་དུ་འཕེལ་ཡིན་ཅིག་སོང་པ་སང་ན། འོ་དེ་ཀ་ན་ང་ཏང་དེ་ནས་ག་ཚོར་བའི་རྐྱེན་གྱིས་སྲེད་པ་ཟེར་ཏེ་ནོ། ད་འོ་ན་སྲེད་པའི་རྐྱེན་གྱིས་ང་ཏང་ཅི་ཡོང་བ་ཀྱག་ཟེར་ན་ལེན་པ། ཧ་ལེ་ད་ཚོར་བ་བདེ་སྡུག་སྣ་ཚོགས་པ་ཞིག་ལ་ང་ཏང་ཚོར་བ་བདེ་བ་ལ་ཨེ་ནི་ག་འདོད་པའི་སྲེད་པ་སྐྱེ་ནི་སྡུག་བསྔལ་ལ་མི་འདོད་པའི་ཨེ་ནི་སྲེད་པ་སྐྱེད་པ་སང་ན་བདེ་སྡུག་ལ་བླང་དོར་ཧ་ལེ་ག་ད་ང་ཏང་ཨེ་ནི་བདེ་བ་ལ་ཨེ་ནི་ག་ད་རུང་དགོས་ཤེས་ཨེ་ནི་སྡུག་བསྔལ་ད་རུང་སྤང་བྱ་ལ་འོ་དོ་ལ་ཨེ་ནི་ང་ཏང་བརྩོན་པར་བྱེད། འོ་ད་དེ་ལ་བརྩོན་འགྲུས་བཅོས་དོ་ཡོང་ཆ་སེ་ཐབས་ཤེས་བཅོས། སོང་པ་སང་ན་འོ་དོ་ཤུགས་ཆེ་རུ་ཆེ་རུ་ཆེ་རུ་ཆེན་ཅིག་ན་ཨེ་ནི་ད་དེ་ན་ཅི་ཡོང་བ་ཀྱག་ཟེར་ན་ལེན་པ་ཡོང་བ་ཀྱག་ཧ་ལེ། འོ་དོ་ལེན་པ་ཟེར་པོ་ཅིག་ད་དེ་ཀ་ན་ལེན་པ་ཟེར་པོ་ཅིག་ཡང་ང་ཏང་ད་བསམ་བློ་ད་ཅི་བསམ་བློ་ཟེར་ར་ཙོགས་ད་དེ་ནི་ལེན་པའི་ཨ་ཟུག་ཡོང་བ་པ་སང་ན་ད་ལེན་པའི་ཀ་ཁེ་ཏེ་ན་ང་ཏང་ཟེར་ནི་ག་སྲིད་པ་འཁོར་ལོའི་ནང་ཨེ་ནི་ཅི་བྲིས་ཏེ་འདུག་ཟེར་པོ་ཅིག་ཨེ་ནི་དགུ་པ་ལེན་པའི་ཀ་ད་ང་ཏང་དགུ་པ་ནོ་ཧ་ལེ་ཡན་ལག་12་ཟེར་ན་ཨེ་ནི་ག་སྤི་གུ་ཞིག་གིས་ཤིང་ཏོག་ཧ་ལེ་ལེན་མཁན་ཅིག་ཤིང་ཏོག་ལེན་མཁན་ཅིག་ལྕང་སྡོང་ཅིག་ག་ན་ཤིང་ཏོག་ལེན་མཁན་ཅིག་བྲིས་ཏེ་ཀྱག། ཅི་ནོག་ཟེར་ན་སྤི་གུ་རང་གི་ག་ཡིད་དུ་འོང་བ་སེམས་ལ་ཐད་མཁན་ཡང་མིན་ན་སེམས་ལ་ཆགས་ཞེན་ཡོད་མཁན་ནི་དེ་ཤིང་ཏོག་ཚང་མ་ཧ་ལེ་དེ་ནི་ག་ཨེ་ནི་ནེན་ནིན་ཅིག་ཧ་ལོ་ག་ལག་ཏུ་ལེན་ནིན་ཅིག་འོ་ད་ལེན་འདོད་འོ་ཟུག་གི་དེ་ནི་ག་ཁེ་ཏེ་ན་ང་ཏང་ཨེ་ནི་འོ་དོ་ལ་སྲེད་པ་ད་རུང་ཤུགས་ཆེ་རུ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 ་སོང་སྟེ་དེ་ལ་རྔམ་འདོད་ཆེ་རུ་ཆེ་རུ་ཆེ་རུ་སོང་སྟེ་འོ་དེ་ཨེ་ནི་ག་ཁེ་ཏེ་ན་རང་དགོས་ཤེས་ཅན་པོ་ཁེ་ཏེ་ན་བཏང་འདོད་སྐྱེས་ཏེ་ད་རུང་ཡང་དགོས་ཤེས་ད་རུང་ཡང་དགོས་ཤེས་ཨེ་ནི་བཏང་དུ་ལེན་པའི་ཨེ་ནི་ག་སེམས་ད་རུང་གོང་ན་གོང་དུ་འཕེལ་ཏེ་མདོར་ན་ད་ཅི་སི་སྲེད་པ་ཁེ་ཏེ་ན་ད་རུང་དོ་བ་སང་ཤུགས་ཆེ་རུ་ཆེ་རུ་སོང་སྟེ་ད་ཨིན་བ་ལེན་མཁན་གྱི་ཡང་མིན་ན་ཁྱོང་ཅེས་ལ་འབད་བརྩོན་བཅོ་ཅེས་སི་གནས་སྐབས་ཀྱི་ང་ཏང་བསམ་བློའམ་འོ་ཟུག་གི་དེ་ནས་ཡ་མདོར་བསྡུ་ན་ད་ཅི་སི་སྲེད་པ་གོང་ན་གོང་དུ་འཕེལ་ཏེ་འོ་ད་ཅི་ཡོང་བ་ཀྱག་ཟེར་ན་དཔེར་ན་ང་ཏང་ཨེ་ནི་སྐྱེ་བ་སྟིང་མ་དལ་འབྱོར་གྱི་མི་ལུས་རིན་པོ་ཆེ་ཡང་མིན་ན་སྐྱེ་བ་སྟིང་མ་ཨི་ཟུག་ཅིག་དྲག་པོ་འདུག་བསམ་མཁན་པོ་ཧ་གོ་སྟེ་དེ་མཐོང་མཁན་པོ་ཅིག་ད་ངའང་འདི་ཟུག་ཞིག་ལེན་དགོས་ཤ་རག་བསམ་མཁན་ནི་བསམ་བློ། འོ་ཅ་ལག་དངོས་པོ་ཞིག་ཡིན་ན་ངའང་འདི་ཟུག་ཞིག་དགོས་ཤ་རག་ཏན་ཏན་དགོས་ཤ་རག་བསམ་པའི་ཨེ་ནི་དེ་ལེན་པ་སང་ས་འོ་དེ་ད་ཅི་ཡི་སི་སྲེད་པ་བོ་ཁེ་ཏེ་ན་གོང་ན་འཕེལ་ཏེ་ཨེ་ནི་ག་ཤུགས་ཆེ་རུ་སོང་བའི་གནས་སྐབས་ལ་ང་ཏང་ཅི་ཟེར་ནོག་ལེན་པ་ཟེར་ནོག། ད་ལེན་པའི་མཇུག་ལ་ཨེ་ནི་ང་ཏང་དེ་ཀ་ན་ཅི་ཡོང་བ་ཀྱག་ཟེར་ན་སྲིད་པ། ཧ་རེ། ད་ལེན་པའི་མཇུག་ལ་ཨེ་ནི་སྲིད་པ་ཟེར་པོ་ཅིག་ཨིན་ན་ཟུག་གི་སྲིད་པ་ཁེ་ཏེ་ན་དེ་ནི་ག་ཁེ་ཏེ་ན། སྲིད་པ་ཁེ་ཏེ་ན་ག་ཟུག་ཞིག་ག་ཟེར་ར་ནོག་ཞུ་ཡན་པོ་ཅིག་ག་སྲིད་པ་ཁེ་ཏེ་ན་ཨེ་ནི་སྐྱེ་བ་ཕྱི་མ་ཨེ་ནི་ང་ཏང་ག་སྐྱེ་བ་ནེན་ཅེས་སི་ཨེ་ནི་སྐྱེ་བ་ནེན་ཅེས་པོ་ལ་ང་ཏང་ཅི་ཟེར་ནོག་ཟེར་ན་འོ་ད་དེ་ལ་ཁེ་ཏེ་ན་སྲེད་པ། ཧ་ལེ་སྲིད་པ་ཨིན་ན་ཟུག་གི་སྲིད་པ་ཟེར་པོ་ཅིག་ང་ཏང་འཁོར་བའི་ནང་ཨེ་ནི་ང་ཏང་སྲིད་པ་འཁོར་ལོ་ཟེར་ཏེ་སྲིད་པ་ཟེར་ན་སྲིད་པ་ཟེར་པོ་འཁོར་བའི་མིང་ཨིན་ནོག། ཨིན་ནའང་དག་ས་འདི་ཀ་ད་དེ་ནི་ག་ཁེ་ཏེ་ན་ང་ཏང་ཟེར་ནས་གཉིས་པ་འདུ་བྱེད་ཀྱི་ལས། ཨེ་ནི་བཅུ་པ་སྲེད་པ། འོ་དེ་ནས་ག་ཁེ་ཏེ་ན་སྲེད་ལེན་གཉིས་ཀྱི་ལས་པོ་ལ་སོ་བཏབ་སྟེ་ད་སྐྱེ་བ་སྟིང་མ་ད་ཅི་སི་སྔར་བསགས་པའི་མ་རིག་པ་ལ་བརྟེན་ནས་གཉིས་པ་འདུ་བྱེད་ཀྱི་ལས་ཤིག་བསགས་ཏེ་ཡོད་ཀྱག། དེ་ལ་སྲེད་པ་སྐྱེས། ཧ་ལེ། སྐྱེ་བ་ཕྱི་མ་ལ་ག་ཁེ་ཏེ་ན་བཟང་པོ་ཞིག་གམ་རྒྱལ་ལ་ཞིག་ག་འདོད་ཆགས་སྐྱེས་ཆགས་པ་སྐྱེས། ཨེ་ནི་ཆགས་པ་སྐྱེས་ད་དེ་ཆགས་པ་གོང་དུ་གོང་དུ་འཕེལ་ལན་པོ་ཅིག་ལེན་པའི་རྣམ་པར་གྱུར། ལེན་པའི་རྣམ་པར་གྱུར་ལན་པོ་ཅིག་ད་ད་ཅི་སི་ལས་པོ་ཁེ་ཏེ་ན་སྐྱེ་བ་སྟིང་མ་ལེན་ཆོག་ཆོག་གི་ནུས་པ་ཅན་དུ་སོང་བའི་གནས་སྐབས་ཤིག་ལ་ང་ཏང་ཅི་ཟེར་ཀྱག། འོ་ད་དེ་ནི་སྲིད་པ་ཟེར་ཀྱག། ད་སྲིད་པ་ཟེར་མཁན་པོ་དུས་རྒྱུན་ན་ང་ཏང་ཕྱག་དཔེ་ངོ་ནས་ན་འབྲས་བུའི་མིང་རྒྱུ་ལ་བཏགས་ཏེ་ཟེར་ནོག། ཅི་ཡ་ཟེར་ན་ད་སྔར་གྱི་མ་རིག་པའི་རྐྱེན་གྱིས་གཉིས་པ་འདུ་བྱེད་ཀྱི་ལས་བསགས། དེ་ལ་སྲེད་པ་དང་ལེན་པས་སོ་བཏབ་སྟེ་གནས་སྐབས་ན་ལས་པོ་ཁེ་ཏེ་ན་ད་སྐྱེ་བ་སྟིང་མ་སྐྱེ་ཆོག་ཆོག་སོང་སྟེ། དཔེར་ན་ང་ཏང་ཞིང་ངི་ནང་ས་བོན་ཅིག་བཏབ་པས་ན་ས་བོན་པོ་ཞིང་ངི་ནང་ས་བོན་བཏབ་པ་སང་ན་ག་ཁེ་ཏེ་ན་ས་བོན་པོ་ཅི་སོང་སྟེ་ནོག། གཉིས་པ་འདུ་བྱེད་ཀྱི་ལས་པོ། ད་དེ་ལ་ཆུ་དང་ལུད་དང་དྲོད་ནང་ཚང་མ་སྐྱེ་ཡན་པོ་ཅིག་ད་འབྲས་བུ་མྱུ་གུ་སྐྱེ་ཆོག་ཆོག་ཡིན་ན་སྐབས་ཅིག་ལ་ང་ཏང་ཅི་ཟེར་ནོག། སྲེད་པ་ཟེར་ནོག། སོང་པ་སང་ན་ཁོང་ཚང་མ་འཛོམས་པ་ལ་བརྟེན་ན་སྲེད་པ་ཡོང་ཡོད་པ་སང་ན་འོ་དེ་སྲེད་པ་ལས་ཀྱི་མདོར་བསྡུ་ན་ལས་ཀྱི་ནུས་པ་མཐུ་ཅན་དུ་སོང་བ་གནས་སྐབས་ཞུ་ནོག། འོ་དེ་ལ་བརྟེན་ན་ཅི་ཡོང་ཡོད་ཀྱག་ཟེར་ན་ད་སྐྱེ་བ་སྟིང་མའི་ག་ཁེ་ཏེ་ན་རྣམ་སྨིན་གྱི་ཕུང་པོ་སྐྱེས་ཏེ་ཡོང་ཡོད་ཀྱག། སོང་པ་སང་ན་ད་ང་ཏང་སྲེད་པ་ལ་བརྟེན་ན་ཅི་ཡོང་ང་ནོག་ཟེར་ན་11པ་སྐྱེ་བ་ཡོང་ང་ནོག་ད་ཧ་ལེ། འོ་ད་སྲེད་པ་དང་དག་ས་ང་ཏང་འདི་སྔན་ལ་འདི་མ་ཞུས་ས་ལེན་པ་སྤྲེའུའི་ཨ་ཟུག་དཔེ་མ་ཞུས་ས་ལེ། འོ་ད་དེ་ནས་ག་དེ་ནས་ང་ཏང་སྲེད་པ་ཁེ་ཏེ་ན་ད་ཨ་མའི་དེ་ནས་ག་ན་མངལ་གྱི་གནས་སྐབས་ན་ཡིན་ནའང་འདྲ། མངལ་ན་མངལ་དུ་སྐྱེ་བ་ལེན་ཆོག་ཆོག། ད་སྲེད་པ་ལ་ཁེ་ཏེ་ན་གཉིས་ཡོང་ང་ནོག། མངལ་དུ་སྐྱེ་བ་ལེན་ཆོག་ཆོག་ཅིག་དང་མངལ་ན་ཕི་ལོག་ག་སྐྱེ་བ་ལེན་ཆོག་ཆོག་ཅིག། སོང་པ་སང་ན་ད་གང་པོ་ཡིན་ནའང་འདྲ་ང་ཏང་སྲིད་པ་འཁོར་ལོའི་ནང་ཅི་བྲིས་ཏེ་ཡོད་ཀྱག་ཟེར་ན་སྲིད་པའི་རྟེན་འབྲེལ་པོ་ལ་ཁེ་ཏེ་ན་ག་ང་ཏང་བུ་མོ་ཞིག་གྲོད་པའི་ནང་ཕྲུ་གུ་ཆགས་མཁན་ཅིག་གི་དཔེ་བྲིས་ཏེ་ཡོང་ང་ནོག། འོ་དོ་ཅི་ནོག་ཟེར་ན་ད་ག་ཁེ་ཏེ་ན་ང་དུས་རྒྱུན་ན་ང་ཏང་བུད་མེད་སྦྲུམ་མ་ཟེར་ནོག། ཧ་ལེ་སྲེད་པའི་རྟེན་འབྲེལ་ག་ཟུག་གི་མཚོན་ན་ནོག་ཟེར་ན་པོ་ཅིག་ག་ཕྲུ་གུ་ནང་ངོ་ཕྲུ་གུ་ཁུར་ཏེ་ཡོད་མཁན་པོ་ཁེ་ཏེ་ན་ད་ཕྲུ་གུ་སྐྱེ་ཆོག་ཆོག་ལ་ཡང་མེད་ན་མངོན་དུ་གྱུར་ཏེ་ཡོད་པ་སང་ན་སྐྱེ་ཆོག་ཆོག་སོང་སྟེ་ཡོད་པ་སང་ན་འོ་དེ་ཁེ་ཏེ་ན་ད་དེ་ག་རུ་སྐྱེ་བ་ལེན་ཀྱག་ཟེར་ན་སླར་ཡང་སྲིད་པ་འཁོར་བའི་ནང་ཡང་སྐྱེ་བ་ལེན་ཡོད་པ་སང་ན་འོ་དེ་ཀ་ན་ང་ཏང་སྲིད་པ་ལ་བརྟེན་ན་སྐྱེ་བ་འབྱུང་ཡོད་པ་སང་ན་སྲིད་པ་ཁེ་ཏེ་ན་ག་འཁོར་བ་སྐྱེ་བ་ལེན་ཅེས་སི་ཡང་མེད་ན་སྲིད་པ་འཁོར་བའི་ནང་སྐྱེ་བ་ལེན་ཅེས་སི་རྒྱུ་ཡོད་ནང་མེད་ནང་སྔར་མ་རིག་པའི་རྐྱེན་གྱིས་གཉིས་པ་འདུ་བྱེད་ཀྱི་ལས་བསགས། གཉིས་པ་འདུ་བྱེད་ཀྱི་ལས་ལ་སྲེད་པ་དང་ལེན་པའི་སོ་བཏབ་སྟེ། འོ་དེ་གནས་སྐབས་པོ་ལ་ཁེ་ཏེ་ན་ང་ཏང་ཅི་ཞུ་བ་ནོག་ཟེར་ན་འོ་ད་སྲེད་པ་ཞུ་ནོག། སྲེད་པ་ལ་སྐྱེ་འོ་དེ་ཚང་པོ་ཅིག་སྲེད་པའི་དབང་གིས་ང་ཏང་སྐྱེ་བ་སྟིང་མ་འོ་ད་དེ་ནི་སླར་ཡང་འཁོར་བའི་ནང་སྐྱེས་པ་སང་ན་ཨ་མའི་མངལ་ན་ཉིང་མཚམས་སྦྱོར་བའི་གནས་སྐབས། ཧ་ལེ་སོང་པ་སང་ན་སྐྱེ་བ་འབྱུང་ཡོད་ཀྱག། ད་སྐྱེ་བ་ཡོད་པ་ལ་བརྟེན་ན་ག་ང་ཏང་ག་ད་ཨ་མའི་མངལ་ན་ཕི་ལོག་ག་སྐྱེས་ཚར་ཏེ་སྟིང་ན་ང་ཏང་འཁོར་བའི་ནང་སྐྱེས་པ་སང་ན་སྐྱེ་བའི་རྟེན་གྱིས་ང་ཏང་ཅི་འབྱུང་ཡོད་ཀྱག་ཟེར་ན་པོ་ཅིག་ད་རྒ་བ་ན་བ་འཆི་བ་འོ་ད་དེ་ནི་ང་ཏང་སྐྱེ་བའི་རྟེན་གྱིས་རྒ་ཤི་ཟེར་ཏེ་ང་ཏང་ཕྱག་དཔེ་ཀུན་ན་གསུངས་པ་སང་འོ་ད་ང་ཏང་འཁོར་བའི་ནང་ག་ཟག་བཅས་ཉེར་ལེན་གྱི་ཕུང་པོ་ཁུར་ཏེ་སྐྱེས་པ་སང་ན་དེ་ཀ་ན་ཟུར་མོ་ཡོང་ཅེས་པའང་དེ་ནས་ཀ་ན་ཡོང་ཡོད་ཀྱག། རྒ་བའང་དེ་ནས་ཀ་ན་ཡོང་ཡོད་ཀྱག། ཤི་ཅེས་ཀུན་ན་དེ་ནས་ཀ་ན་ཡོང་ཡོད་པ་སང་ན་འོ་ད་འོ་ཟུག་གི་དེ་ནས་ག་ང་ཏང་ཁེ་ཏེ་ན་ད་རྟེན་འབྲེལ་ཡན་ལག་12སི་ནང་སྐྱེ་བ་ལེན་སྟངས་པོ་འོ་ཟུག་གི་ནས་ན་ནོག་ཟེར་ཏེ་ག་གསུངས་ཏེ་ནོག་ལེ། སོང་པ་སང་ན་ད་དེ་ཀ་ན་ང་ཏང་དག་ས་ཁེ་ཏེ་ན་10པ་སྲེད་པ་ལ་ག་ང་ཏང་ཅེས་ཆོག་རྟེན་འབྲེལ་ག་ཟ་སྲིད་པ་འཁོར་ལོའི་ནང་ཨ་མ་ག་སྦྲུམ་མ་ཞིག་ཡང་མེད་སྦྲུམ་མ་ཟེར་ན་པོ་ཅིག་གྲོད་པའི་ནང་ཕྲུ་གུ་ཆགས་མཁན་ཅིག་བྲིས་ཏེ་ཡོད་ཀྱག། འོ་དེ་ང་ཏང་ཅི་མཚོན་ན་ནོག་ཟེར་ན་འོ་ད་སྲིད་པ་མཚོན་ན་ནོག། སྐྱེ་བ་ཁེ་ཏེ་ན་ཨ་མ་མངལ་ན་ཕྲུ་གུ་སྐྱེ་མཁན་ཅིག་བྲིས་ཏེ་ཡོད་ཀྱག། འོ་དེ་སྐྱེ་བ་དང་ང་ཏང་འཁོར་བའི་ནང་སྐྱེ་འཇིག་རྟེན་མི་ཡུལ་དེ་ཀ་ང་ཏང་སྐྱེ་ཅེས་པོ་མཐོང་ཅིག་དང་འོ་དེ་སྐྱེ་བའི་འོ་དེ་ཙ་ན་ང་ཏང་ཅི་གྲུབ་སྟེ་ཡོད་ཀྱག། སྐྱེ་བའི་རྟེན་འབྲེལ་གྲུབ་སྟེ་ཡོད་ཀྱག། ད་སྐྱེ་བའི་རྟེན་འབྲེལ་ལི་སྟེང་ན་དེ་ནས་དེ་ཀ་ཁེ་ཏེ་ན་ང་ཏང་12པའི་ཀ་ཅི་གྲུབ་སྟེ་ཡོད་ཀྱག་ཟེར་ན་རྒ་ཤི། ག་རྒ་ཤི་ཡང་མེད་ན་མི་རོ་ཁུར་མཁན་ནང་འདྲི་ཡ་ནོག། འོ་མི་རྒས་པའང་འདྲི་ཡ་ནོག། འོ་ད་དེ་ལ་ང་ཏང་དུས་རྒྱུན་ན་རྒ་ཤི་ཅི་རིགས་པའི་རྟེན་འབྲེལ་ཟེར་ནོག། རྒ་བ་དང་ཤི་བ་གཉིས་ཀ་མཉམ་པོ་གྲངས་ཀ་བརྒྱབ་སོང་། ཡིན་ན་ཟུག་གི་ད་ཁོ་མ་རྒས་སང་ཤི་མཁན་ཡོད་ཀྱག་སོང་པ་སང་ན་ཁོ་གཉིས་ཀ་མཉམ་པོ་བཏང་ཅེས་པོ་ཤི་མཁན་ཚང་མ་རྒས་ཏེ་ཤི་དགོས་ས་མི་ནུག་ཟེར་མཁན་ཅིག་ཡང་ཡོང་ང་ནོག་ཧ་ལེ། ཀ་ད་དེ་ཀ་ན་ཅི་ནང་མེད་ནང་འོ་ད་ང་ཏང་རྟེན་འབྲེལ་ཡན་ལག་12ཟེར་རན་པོ་ཅིག་ག་དེ་རིང་ང་ཏང་ག་ཤོ་ལོ་ཀ་དེ་ནས་110པའི་ནང་ག་རེག་པའི་སྐོར་ལ་ཞུས། དེ་ན་རེག་པ་བདུན་པའི་ཀ་ན་བརྒྱད་པ་ཁེ་ཏེ་ན་སྲེད་པ། དགུ་པ་ཁེ་ཏེ་ན་སྐྱེ་བ། 10པ་ཁེ་ཏེ་ན་སྲེད་པ། ཧ་ལེ་སྲིད་པ། ག་11པ་ཁེ་ཏེ་ན་སྐྱེ་བ། 12པ་ཁེ་ཏེ་ན་རྒ་ཤི་ཅི་རིགས་པའི་རྟེན་འབྲེལ་ཟེར་མཁན་པོ། སོང་པ་སང་ན་ད་རྟེན་འབྲེལ་ཡན་ལག་12སི་སྐོར་ལ་འོ་ད་ང་ཏང་མདོར་བསྡུས་མདོར་བསྡུས་ཙམ་ཞིག་འོ་དེ་ནོག། སོང་པ་སང་ན་ད་རྟེན་འབྲེལ་ཡན་ལག་12སི་སྐོར་པོ་ད་རུང་ང་ཏང་ཞིབ་ཚགས་པོ་བཅོས་ཏེ་བདེ་མོ་བཅོས་ཏེ་སྦྱངས་ཏེ་མེད་ནི་ད་དེ་རིང་ངི་ཀ་ན་དག་ས་ཡིན་ན་ཞུས་མཁན་ཙམ་ཞིག་གི་ད་ངེད་ཅག་ང་དེ་ཙམ་ཞིག་ཐུགས་ཕན་གསོས་ས་མ་ནོག། སོང་པ་སང་ན་ངེད་ཅག་ཡང་འགྲམ་སོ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 ་ན་གང་འོ་ཞིག་ག་བཞུགས་ཏེ་ཡོད་ན་ཡང་རང་ང་ཆོས་འབྲེལ་ཡོད་མཁན་རང་ང་ཡང་དུས་རྒྱུན་ན་བཀའ་འདྲི་ཞུ་ས་ཅི་དང་ཡོད་ན་ཁོང་ང་བཀའ་འདྲི་ཞུས། དེ་ན་ཙོགས་ལ་ངེད་ཅག་ཕྱག་དཔེ་གཟིགས་མཁན་མཁན་ངོ་ནི་ག་ཕྱག་དཔེ་སོ་སོའི་ནང་གཟིགས་ཏེ་རྟེན་འབྲེལ་ཡན་ལག་12སི་སྐོར་ལ་ཡང་ད་རུང་ཡང་ཤེས་ཞུ་ག་མཛད་མ་གཏོགས་རྟེན་འབྲེལ་ཡན་ལག་12པོ་དེ་རིང་ང་ཏང་ཉི་མ་གཅིག་གཉིས་ཤིག་གི་ནང་ཐག་གཅོད་བཏང་ཆ་ཞིག་དང་ཉི་མ་གཅིག་གཉིས་ཤིག་གི་ནང་སློབ་སྦྱོང་བཅོས་ཏེ་ཚར་བཏང་ཆ་ཞིག་ཨི་ཟུག་ཅིག་རྩ་བ་ཉིད་ནས་མ་ནོག། དེའི་སྐོར་ལ་ཙམ་ཞིག་ང་ཏང་ད་རུང་ཡང་ཤེས་ཟེར་ན་འོ་ད་དག་ས་ང་ཏང་དཔེར་ན་དག་ས་ཡི་ཀ་ན་སྔན་ལ་ཞུན་ཅིག་ཡོངས་ཏེ་ནོག་པ། འོ་ད་ང་ཏང་དག་ས་ག་སྲེད་པའི་རྐྱེན་གྱིས་དེ་ནི་སྐྱེ་བ་སྐྱེ་བའི་རྐྱེན་གྱིས་རྒ་ཤི་ཟེར་མཁན་པོ་ཅིག་ད་ང་ཏང་མཐོང་ཡིན་ཚོར་ཡིན་ཅིག་ཡོང་ཡིན་ཡོང་ཡིན་ཅིག་ང་ཏང་དེ་ནང་འགྲུལ་ཡིན་ད་རུང་དག་ས་ང་ཏང་དེ་ནང་འགྲུལ་ཡིན་ཅིག་ཡོད་པ་སང་ན་ཧ་གོ་ཆ་ལ་ཙ་པིག་ལྷག་རིག་བསམ་བློ་འཁོར་ཆ་ལ་ཙ་པིག་ལྷག་རིག་ཆ་ཆ་ཤེས་ན་ཁ་ཡོད་ལག་ཡོད་ཀྱི་ང་ཏང་ཕན་ཐོགས་པའང་ཡོད་དེ་ནོག་ལེ། འོ་ད་སོང་པ་སང་ན་འོ་དེ་ངུན་ལ་ང་ཏང་མ་རྨོངས་ས་འོ་དེ་ངུན་ང་ཏང་རྣམ་གཞག་ཤེས་ཏེ་བདེ་མོ་བཅོས་ཏེ་མཁྱེན་ཏེ་འདུག་དགོས་ཤེས་པོ་མ་ཁག་ཅན་ཆེད་ཀྱག་ཟེར་ཏེ་ཞུ་ཆ་ཡིན། ཚང་མ་ལ་ཐུགས་རྗེ་ཆེ།